တနေ့တာကာလာပတ်လုံးမိုးရွာနေပူမချောင်မင်းနဲ့ငါမိမတော်ဆိုပြီးဟာတနေ့တာကာလာပတ်လုံးမိုးရွာနေပူမချောင်မင်းနဲ့ငါမိမတော်ဆိုပြီးဟာမိုက်ကောက်ပြီးတော့ပတ်စံလေးတွေစုထားတာအခုတော့ပြည့်ပြီကွာဒီပတ်စံတွေကိုငါမိမတော်ငါ surprise လုပ်ပေးလိုက်မယ်ဟုတ်တယ် surprise လုပ်ပေးမယ်မိမမိမမိမတွေတော့ surprise တခုစီတင်ထားတယ်မိမရဲ့ဟမ် surprise ဟုတ်လား surprise ဟုတ်လားညမိမလေးဒီမလေးဟာဆက်ရလေဒံဝီးပါလားသူများယောက်ျားရဲ့လိုမျိုးပန်းစည်းတွေတို့ရုပ်တွေတို့ချောကလက်တွေတို့ပေးမယ်ထင်တာမစမ်းပါဘူးလေရှင့်လိုတရောင်းသားမျိုးကဒီတောင်လောက်ပဲပေးနိုင်တယ်ဆိုတာလဲစမတာတော့မထူးဆန်းတော့ပါအထောက်ဖွင့်ကြုံလေကွာမဟုတ်ဘူးမိမဟိုယောက်ျားပြောပြမယ်ကဲရှင်းပါလားပြောဦးမှာလေရှင်းလို့တရောင်းသားဥစားကလေအထောက်ဖွင့်ကြည့်လိုက်ကွာမဟုတ်ဘူးရှင်းပြောတော့ကျမကိုရွှေတွဲလက်ငွေတွဲလက်နဲ့ထားပေးပါမယ်ဆိုဘယ်မှာလက်ရွှေတွဲလက်ငွေတွဲလက်လူမြင်မကောင်းပါဆိုလို့ကျမကဆွဲကြုပ်တုပ်လေးဝတ်ထားတာအာရှင်းသိလားရှင်းလို့ကောင်မျိုးကိုလေယူမိရကျမမှားရကျမမှားရဒါမှန်းသိလေရှင်းလို့တရောင်းသားမျိုးကျမပေးရမှယူမှာမဟုတ်ဘူးနာမရခွေဝဲသားကိုအမိဖြက်ပြီးယူလိုက်ကြမှာရှင်းတာကတော့ကောင်းကောင်းပဲရှင်းဆင်းလိုက်တာတောင်းစားပေးမယ်တော့ကျုံးလေကျမပါကျမလေးဝတ်တိုင်းကဝတ်လျှော်စားမှာရှင်းနဲ့ဆိုင်အစ်ရှိသေးတယ်အရှင်းသိလားတိုင်ဝင်တိုင်ထက်ဝတ်လျှော်စားနေရလားကျမမိမရဲ့တင်ဘယ်တော့ရှင်းခွဲရမလဲအရှင်းသိလားရှင်းနဲ့ယူပြီးမှလေကျမခုလိုဘွားမျိုးရောက်ခဲ့ရတာကျမမိပါလက်ထမှာကျမပါတောင်းတော့ပြောင်းနေခဲ့ရတာလိုလေတဲ့ကိုရှင်းမိကလေးဆိုတော့ရှောက်ကြားရင်မှရှင်းမိမကြောက်ကောင်းမလို့ကြည့်မယ်မရှိဘူးလောက်ကလောက်ထဲမှာမှာအောက်တန်းကြောက်ဆုံးလို့တောင်းစားပြီးကျွေးရရင်လို့လူကြားရတာမကောင်းဘူးဒါနဲ့ရှင်တစ်ခါပြောလာမယ်နော်ရှင်တောင်းလို့ရရဲ့ပဲဆိုင်လေကျမအဖို့နေမှာစဉ်းစားအောင်ရှင်ခေါင်းထဲပဲထည့်မိနေအောင်ရှင်တို့ပြောတော့အကုသို့မရနော်ကျမလုပ်ပြရမှာပေးပေးပေးအိတ်ဒါကိုရှင်ကျမကိုလက်ဆောင်ပေးနေတာပဲခေါ်သမားဟာဟာတောင်းလာအာမဖြစ်သေးဘူးအဲ့ထဲမှာပတ်စံတွေပါတယ်ဟာไอ้ตาทีนี้တော့ငါတက်ချီကြိုက်သွားပြီဆိုတော့ဟောငါတိုက်စီသွားအပ်တော့ကျော်ဝီကျော်ဝီအတကြီးပဲဘာလို့ဖြစ်ပြီးတော့ငါမိုက်တောင်းနေရောက်နေရပါလေငါဒီနေ့တော့သူတော်ကောင်းနှကောင်းမကြီးနဲ့တူတယ်ဒီကံဝီရောက်စားလို့ကတော့အခုစီနေဆိုလို့ရှိရင်တပေါင်းခွဲ2000ကတော့ရမှာသိကြပဲဝီပွာတာပဲဟာကမာလာနီကကိုတန်ကြောင်းမယ်။ तू ကအရင်တော့ဒန်နေကြီးကြီးဝယ်တာဆိုတော့အခုလဲ तू ဝယ်ဝယ်အောင်ပါ။ငါအရင်ဆုံးသူ့စီကိုဈေးမေးကြည့်လိုက်မယ်ဟာ။ဈေးမေးကြည့်လို့ငါကြိုက်ဈေးရရင်တော့သူ့စီကိုရောင်းပလိုက်တော့မယ်တခါလေ။ဟုတ်တယ်ဟုတ်တယ်။သွားပါလေ။ကျမလေးကဒန်ဝိုးလေးရောင်းကြလို့ဒီဒန်ဝိုးဆိုရင်ဘယ်လောက်လောက်ဈေးရှိလဲ။ကျမပြပြပါအောင်။ဟာ။နင်တောင်ကအတင်းကြီးကဟိုပြီးတော့မြင်းကောင်းတဲ့စိတ်ကြီး။ဒါဈေးကြည့်ရင်တော့ညီမပြောနေနေတာခိုးလာတာပါ။ဟာကိုတန်ကြောင်းကလည်းကျမခိုးလာတာမဟုတ်ပါဘူး။ကျမကောက်ရလာတာပါ။ก็แล้วล่ะอืมแต่ติ๊กลောက်ရှိတာဆိုတော့ပုံမှန်တောင်းတောင်းတောင်းတော့ရှိရဟဟာဟိုအဆင်လေကိုတန်ကြောင်းရေဟိုကျမကလေအခြားနေရာကြီးလဲတော့မြောင်းလဲတော့ဟိုကိုတန်ကြောင်းမဝယ်လိုက်ပါလားကျမကိုအဲ့ဆိုနင်ကတတောင်းဝယ်တတောင်းဝယ်ပေးမယ်ဟာကိုတန်ကြောင်းရေတတောင်းတော့မလုပ်ပါနဲ့ဟိုတတောင်းဝယ်ပေးနော်ဟာ2500ပေးမယ်ဟာတောင်း2000တတောင်းဝယ်တော့ပေးပါကိုတန်ကြောင်းရေဟာတောင်း2000တောင်း2500ပေးမယ်နေယူမလားမယူလားပြောเออบ่มาหุบแหละละกายอ่ะแหละอยู่ได้มั้ยเหรอเออปะสันเลยเจ้าเดี๋ยวๆทาบีทาบีกว่าบีวะเดวะเดฮะฮะมีซอดิมีซอดินิวฮู้นี่จองไปดิฮะดีๆๆเนี่ยดันโอ้ยเหรอแกว่ะดิที่อ่ะดันโอ้ยล่ะโอ้โหเลยยัวเนี่ยดันจีพลาสติกเว่เลยกูตันจ้องสิย้อมบ่ไหลพี่ฮ่าอะห่างัดแทนโอยีงาเม้มะเลยอ้าตู้ซัพพลายหลุดอ่ะไอ้ทํามาปะสันนี่อายีป่ะเด้กูเซ็งเต็งหลองสิเด้อะห่าโหเลยงาเม้มะงาซัพพลายเลยตู้อ่ะดันโอยีไปเนี่ยทีมิ้วน่องปิดตานินตองเนี่ยยกตัวดาอ๋อเชี่ยแหละจม่าเนี่ยแบ้ตีมาเนาะโหจม่าตองเนี่ยโหดันโอยีอ่ะจ่าลาล่ะสุบิ้วจม่าเนี่ยวันแม่ตะตาเนี่ยย้อมซาบไหลดากูไม่ชี้หรอกกว่าตั๋วพี่เอ๊ะอะตะกูตะย้อมเผยตั๋วเหรอดิไม่เผยตั๋วดาเว้อ๋อเอ๊ะยุบๆนี่เนี่ยห่าลงไหนหมอนําแม่เนี่ยตะย้อมฮ่าနေပါအောင်ပြခင်ဗျားလည်းပြောပြောလေးဖို့ကြပါဘာဘာကတက်ချီလို့ဟာခင်ဗျားလက်ထဲကလေဒေဦးကဟာကျွန်တော်ထန်ဦးကြီးဟာဟဲ့အောင်ဘောင်းနေဘောင်းသားလာမလုံးနဲ့နော်
คนน่ะมาอย่างมิซอเลติอย่างอาเวไล่ดาวกว่าอ่าဟုတ်တယ်ไอ้ตางูนี่จนแม่แม่ก็มาสายหันนี่เวไล่ไปจนแม่แม่ด้วยจนเซอร์ไพรส์หลบไปทาเออจนแม่แม่ไม่ใจพูดสุบิ๊ดนุ่นปิดดาเออหัวเลยมิซอเลติไม้ดาวเนี่ยยกตัวดาไอ้มิซอเลติอ่ะแหละอูเดเดอัตตะเนี่ยขะเหมี่ยวย้องลงไล่ดาไปบ่ครับจนเปลี่ยนไปบ่ครับเนาะอ่ายังๆถ้างาละก้าย่าน่ะบ่กูปะสันน่ะไปเวทาดาอย่างมิ้นโลจินอย่างปะสันไปยามอ๋อกูจะชิ้นนี่บ่เปลี่ยนไปบ่ครับอ่ายังๆยังปะสันไปยามยังครับขะเหมี่ยวตู้เสบลาวเนี่ยเวทาดา2,000 เนี่ยเวอ่าเอาจะ2,000ไม่มั้ยดิอ่าไม่ไหวมั้ยส่วนยิงต้อง3,000ไม่กว่า3,000ฮะบลูโน3,000ขึ้นมาโหเปียขะเหมี่ยวเวรามา2,000เนี่ยเวรอ่ะดิอ่าเฮียคุณจะมาดิปิสิอ่ะงาละแท้ปิสิเนาะย่องงาละแท้ปิสิงาย่องเนี่ยยิงเส้นย่องเนาะกูมาแล้วอยู่แล้วเปียโอเคๆๆชุบ3,000ไปทางทางเยอะๆอ้าวยาชุบฮะไม่มาทําไมไล่ชาเนี่ยกว่าโอ้ด้านเนี่ยแม่แม่เบี้ยหลูอ่ะบดุเลยอ๋อตู่ล่ะตู่อ่ะจม้าเนี่ยยีซ่าห้องนี่โหอคูตั้วเปลี่ยนเลิกเนี่ยตะแยกกูอเนะต้องไม่อยากบ่าวสวยเนาะ1,800หลอกเหรอย่ะ1,800หลอกอายิตาอ่ะบ่ฮะถ้าถ้าสมยิงมินุนี่ห่อเนี่ยอเนทาบลูမျိုးเลยเมคุณหลุดดามิงก็บ่มาเปียวบ่ซุเนี่ยมิหลุดตัวดาเนาะมิมาเลยบ่ทันอูยาရှင်น่ะตู่ส่งเป็ดน้องชาเนี่ยบัวอีมาจม้ามานี่ไหนลูกရှင်ถักก้านบ่แม้บัวอีตะคูเด้อจม้าถั่วตัวแกอ่ะจม้ามาม้าอูหลุดทันน่ะพี่บ่าพี่มาม้าบ่าฉิมี่แหงาเว้ม้าดากว่าเมี้ยอ่ะลิอัจฉิสุเรยาหวยจีนเนี่ยเมี้ยตําโบเพชไล่ดาเว้เมี้ยงาเนี่ยบัวบ่าแน่ดูเลยสุแม่งั้นดีตะของะบัวมิหลานนาเดติก้านจ่องนี่ตะคูแม่งดูแต่เฉยมาหาน้ามาดิดูแต่เฉยมิตะชาก้องหมุนเนติก้านโตนาเลยมิไม่ซ้ํามาบุมิไม่มาซ้ํามาบุไม่ซ้ํามาบุกว่าไอ้ดาวโหพ่นเจไลกว่าตาเมตามะทินโหมิยิ่เฉ็ดตาเลยแล้มเลยมิอศีมีมาวะหมอเลยเมจีอ่ะอศีมีนี่บုံปอกပါတယ်ဒီတမကရှေ့ဆေးရမယ်လမ်းနေမှာလဲရှေ့ဆေးရမယ်ဘွားနေမှာလဲကောင်းမှုမှာသေးလို့ငါစူတောင်းပေးပါတယ်ကွာဟာရင်းနေတော့အောင့်တက်တယ်ပဲကွာမင်းကချစ်ခင်ရတဲ့သူပဲဟက်စောက်ကြောတော့တင်းနိုင်မှာပေါ့